ହ୍ୟାଲୋ ଏଭ୍ରିୱାନ୍, ଜୟ ମା ସମଲେଇ। ଆଜି ଗୁଟେ ନୂଆ ଦିନରେ ନୂଆ ଭ୍ଲଗ୍ ସାଙ୍ଗେ ମୁଇଁ ଆପଣମାନକର୍ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲରେ। ବହୁତ ଦିନୁ ଚାଷବାସ ଦେଖବାର୍ ଇଚ୍ଛାଟେ ଥିଲା, ତ ଆଜି ଆମର୍ ଅଫିସର ଭାଇନା ସାଙ୍ଗେ ଗୁଟେ ଫାର୍ମ ବୁଲି ଯାଉଛେଁ। ଶୁନବାର୍ କେ ପାଇଲୁଁ ବଢ଼େଟେ ଫାର୍ମ ଅଛେ। ଆମକେ ଏଣ୍ଟ୍ରି ଦେବେ କି ନାଇଁ ଯେ ବି ନାଇଁ ଜାନି। ବସ୍ ମୁହଁ ଉଠେଇକରି ବାହାରି ପଡ଼ିଛୁଁ। ନେଚରର ଇ ସୁନ୍ଦରତାକେ ଦେଖି ଦେଖି ଆମେ ପହଞ୍ଚି ଗଲୁଁ ଆର୍ଚିସ୍ ଫାର୍ମ। ଇଟା ଅଛେ ଆଉଁଳିରେ, ଯେନ୍ଟା କି କୋରାପୁଟ ଅଣ୍ଡରରେ ଆଏସି। ଇନକେ ଆସ୍ଲା କେନ୍ କମେଡିଟେ ହେଇଗଲାନ। ଗେଟ୍ ଯେ ଲକ୍ଡ ଅଛେ, ଆଉ ସିକ୍ୟୁରିଟି ଗାର୍ଡ ବି ନାଇଁନ। कोई सुनने वाला हो तभी तो मैटर आगे बढ़े। କାହାର ନମ୍ବର? ଚିହ୍ନା ଜନାର ଅଛନ୍ କି ତମର କିଏ? ଏ ହେତେ ଦୂର ଅଛେ, ଆଉ ଶୁଣୁଛେ ତମର କଥା। Beware of dogs. ପାଖର୍ ଗାଁର ବବା ଗୁଟେ ସାଙ୍ଗେ ଦୁଃଖ ସୁଖ ହେଇଗଲୁଁ। ଭାଇନା ଆମର୍ ଷ୍ଟାର୍ଟ ହେଇଗଲେ କଣ୍ଟାକ୍ଟ କାଢ଼ବାର୍ କେ। ପୁରା पहुँचा हुआ आदमी ଆନ୍ ରେ ଭାଇ, କାହା କାହାକେ କଲ୍ ଫଲ୍ ଲଗେଇ ଆନଲେନ ପୁରା। ତ ବହୁତ କୁରକୁରି ମୁରକୁରି ସବୁ ଖାଇ ଖୁଆ କରି ୱେଟ୍ କରଲା ପରେ ଫାଇନାଲି ଭାଇନା ଆମର୍ ଚମତ୍କାର କରିଦେଲେ, ଇନର୍ ମ୍ୟାନେଜରର କଣ୍ଟାକ୍ଟ କାଢ଼ିକରି। ଏବେ ଆଉ ଗୁଟେ ବବା ଆସଲେ। ଆଗରେ ନୀଲଗିରି କାଜୁ ଥିଲା। କାଜୁ ଥିଲା। ଇନର୍ ଜଗୁଆଳି ଆନ୍ ବୋଧେ। ତାକର୍ ସାଙ୍ଗେ ବି ଟିକେ ଦୁଃଖ ସୁଖ ହଉ ହଉ ଆସିଗଲା ଆମର୍ ଏଣ୍ଟ୍ରି ଅର୍ଡର। ଚଲୋ, let's go. ଗାଡ଼ି ନେଇ ଯାଅ ସେପଟେ, ବେଶୀ ଦୂର ଅଛି। ଏଣ୍ଟ୍ରି କରି ପଳାନ୍ତୁ। ହଁ। ଆଜ୍ଞା, ମୁଇଁ ଲୋକାଲ ରହୁଛନ୍ତି ନା ବାହାର ଲୋକ ରହୁଛନ୍ତି ବୋଲି। ନାଇଁ, ରହୁଛନ୍ତି, ଚାରି ପାଞ୍ଚଟା ଖଣ୍ଡେ ଲୋକାଲ ପିଲା ବାହାରୁ ଆସି ରହୁଛନ୍ତି। ହଁ, ହଁ, ହଁ। ଆମେ ସାଇଡ୍। ଆଚ୍ଛା। ପାଖାପାଖି କେତେ ଏଇଟା ଅଛି ଜାଗା, ଏରିଆଟା? ପାଖାପାଖି 100 ଚିଲ୍ଲା ହବ ବୋଧେ। କେତେ ଏକର? 135 ନା କେତେ ଅଛି। ହଁ, ହଁ। ସବୁ ପିଜୁଳି ପଡ଼ିଛେ ନେ। ଏଟା ତୋଳି କରି କନ୍ତି ନେବା, ଏଟା କନ୍ତି ନେବା, ଫ୍ୟାକ୍ଟ୍ରି ଟା। ହଁ, ହଁ। ହେଲେ ତମର ଗାଁ କନ୍ତି? ବିଜାଗୁଡ଼ା। ହଁ, ହଁ। ତ ଏଇଠି କେତେ ଲୋକ କାମ କରବା ଦିନରେ? କେତେ ଲୋକ? 150 ଲୋକ କାମ କରବା, ନାଇଁ କି? ତ ଜରିରେ ବନ୍ଧା ହଉଛେ, ନାଇଁ? ହଁ, ଏଟା ଜରିରେ ବନ୍ଧା ହଉଛେ। ଠିକ୍, ଠିକ୍। ଏ ବୁଆ। ଏ ହେ, ମୁଇଁ ତ ଗୁଟେ ଜଣ ମାଡ଼ି ଦେଲିନ। ହଁ, କେତେ ମାନେ ନଷ୍ଟ ହଉଛି, ଦେଖିଲ କି ନାଇଁ? ହଁ, ମିଟୁ ମାନେ ଖାଇତେ ବୋଲ। ଏଠି ଏଇ ଯୋଉ ଚାରା ଗୋଟେ ଥର ନେଇକିରି ମୁଁ ତଳି ପକାଇଛି, ଗୋଟେ ଏକା ବଞ୍ଚିଛି। ଏ, ଏନୁ ତ ବହୁତ ପଡ଼ିଛେ ଭାଇନା, ମାଡ଼ି ହେଇଯାଉଛି। ହଁ, ଚାଲ, ଚାଲ। ସିଧାସଳଖ ପଚାରିବା। ସିଧାସଳଖ ପଚାରିବା। ଏଠି ବଡ଼ଟା, ଏଇଟା ଏଠି। ବନ୍ଧା ହେସି? ହଁ, ହଁ, ଏଇଟା ଆଗରୁ। କାଁ ହେଲେ ଯେ ବନ୍ଧା ହେସି? ଏଇଟା ଦେଖନ୍ତୁ, ଏଇଟା। ନାଇଁ, ନାଇଁ, ନାଇଁ। ଦେଖୁଛୁ, ଦେଖୁଛୁ। ଦେଖୁଛୁ, ତୋଳିବନି। ଠିକ୍ ଅଛି, ଠିକ୍ ଅଛି। ଜରିରେ ଏଇଟା ବନ୍ଧା ହଉଛି ନାଇଁ? ତୋଳା ତୋଳି ନାଇଁ କରୁ। ଚାନ୍ସ ଏକା ନାଇଁ। ତୋଳିବୁ କଣ? ନାଇଁ। धीरे धीरे तुम पास। इधर तो नहीं है, इधर है क्या? ତ ଖାଲି ଖାଲି ଜାଗାରେ ଅଛି। ସେଟା ଯୋଉଟା ନ ଥାଉଛନ୍ତି, ସେମାନେ କାଢୁଛନ୍ତି ମ୍ୟାଡ଼ାମ ଏଠି ସବୁ। ବୁଝିପାରିଲେ କି ନାଇଁ? ଏଟା କାଢୁଛନ୍ତି। ଏଠି ଯୋଉ ମଞ୍ଜି ଅଛି ନା, ଏଇ ମଞ୍ଜି ଆମେ ନେଇଥିଲୁ। ଏଇ ମଞ୍ଜି, ଏଟା ହବ ଏଟା। ଆଉ ଗଲା ବେଳେ ଏ ବାବା, ବାବା, ବାବା। ପଡ଼ିଯିବ। ଆଉ ଯୋଉଟା ଖରାପଟା ମାନେ ବାହାର କରିଦେବା, ନାଇଁ କି? ହଁ, ହଁ। କେନ୍ତି ଜାଣୁଛ? କେନ୍ତି, ମାନେ କେନ୍ତା ଜାନବା ସେଟା ଖରାପ ହେଲା ଅଛି ବୋଲତେ? ଅଦରି ଦେସି। ହଁ, ହଁ, ହଁ। ହଁ, ହଁ। ହଁ, ହଁ। ତମେ ଏଇଠି କେତେ ଦିନ ହେଲା କାମ କର? ଏଇଟା ପକେଇଦେଲ ଯେ ଏଇଟା କଣ ଖରାପ ଅଛି? ହଁ, ଏଇଟା ତ ପୁରା ପାଚି ଯାଇଛି ଏଠି। ନାଇଁ? ଏଇଟା ତ ବିକିଦେଲେ ଲୋକ ଖାଇ ଦଉଛନ୍। ହଁ। ଓ, ଏଇଟା ମିଶା, ତାପରେ ଏଇଟା ମିଶା କାଢ଼ିକି ନଉଛନ୍ତି। ହଁ, ହଁ। କୋଉଠି ଜରି ଅଛି, ଅଛି କି କୋଉଟା? ଦେଖାଅ ତ ମତେ। ଜରି କାଢ଼ି, ହଁ, ଦେଖନ୍ତୁ। ଓହୋ। ଏମିତି। ଏଟା ସେଠ୍ ସାଙ୍ଗରେ ତୁଳି ଦଉଛ? ନାଇଁ କି? ଏଟା ନେଇକରି ମାର୍କେଟ ଯାଉଛି ଏଟା? ହଁ, ହଁ। କୋନ୍ ମାର୍କେଟ ଯାଇସି ଏଟା? କୋନ୍‌ଥି ଯାଏସି? ସେମାନେ କେନ୍ତା ଜାନୁ? କାମ କରିବ ନାଇଁ କି? ବଢ଼ିଆ, ବଢ଼ିଆ। ଠିକ୍ ଅଛି, ଚାଲ, ଇଆଡ଼େ ଆସ। ଏଇଠି ଗୁଟେ ବାହାରେ। ଏଟା ବାହାରେ ପାଚି ନାଇଁ ନା ସେଟା? ବୋଇଲେ ମତେ ଗୁଟେ କଥା କହ। ହଁ। ଏଇଟା ଯେତେବେଳେ ଷ୍ଟାର୍ଟିଂରେ ଫଳୁଥିବା, ତ ଖୁଲା ଥିବା। ହଁ। ହେଲା? ହଁ, ଯୋଉଟା ତାପରେ ପରେ କା ଯେନ୍ ବାନ୍ଧୁଛନ୍। ମାନେ ସେଟାକୁ ଚଢ଼େଇ ମାନେ କଣ ଖାଇବେନି, ମୂଷା ଖାଇବେନି, ଚଢ଼େଇ ବି ଖାଇବେନି। ମାନେ ସେଟା ନହେଲେ ଚଢ଼େଇ ଖାଇଦେବେ ନା। ବର୍ବାଦ ହେଇଯିବା ବୋଲି ନା? ହଁ, ବର୍ବାଦ। ଏଇଟା ମାନେ ଗୁଡ ଗୁଡ କରି ପିନ୍ଧଉଥିବେ ଏଇଟା ଏନ୍ତା। ହଁ, ହଁ। ପିନ୍ଧଉଥିବେ। What kind of terminology is this? ପିନ୍ଧଉଥିବେ। ମାନେ ଏଇ ବର୍ଷ ତାକୁ ଶୁଖାଇକିରି ଏଇ ବର୍ଷ ଏକା ଚାରା କରିକି ଆପଣଙ୍କୁ ଏଇ ପିଜୁଳି ଏକା ଖୁଆଇବି ଆପଣଙ୍କୁ, ଦେଖୁଥ। ଆକୁ ଗଲା ବେଳେ ପାଚିଲାଟା ଗୋଟେ ଧରିବି, ପୁରାଟା ମଞ୍ଜି ଥିଲାଟା ଗୋଟେ, ଆଉ ନେଇକି ଯିବି, ବୁଝିଲେ? କେତେ ସାରା ୱେଷ୍ଟ ହଉଛେ ନା? ଏଇଠି ମ୍ୟାଡ଼ାମ୍, ଖାଲିଟା ଏମିତି ରହୁଛି, ଦେଖୁନାହାନ୍ତି, ଏଟା କାଟିଲା ପରେ ଏମିତି ରହିଯାଉଛି। ବଜାରରେ ଦେଖୁନଥିବେ କେମିତି ଏମିତି ରହୁଛି। ହଁ, ହଁ, ହଁ। ଏଟା ଯୋଉ ବୋରୱେଲରୁ ନାଇଁ କି, ସ୍ପ୍ରିଙ୍କଲର କହନ୍ତି ଏଠି। ସ୍ପ୍ରିଙ୍କଲର ମାନେ ପାଣି ପୁରା ବର୍ଷା ଛିଚିବା ଏନ୍ତା। ହଁ, ବାସ୍। ଏମିତି। ଏତେ ସ୍ପ୍ରିଙ୍କଲର, ଏକ୍ସେଟ୍ରା, ଏକ୍ସେଟ୍ରା ନାଇଁ କହିବ। ମାନେ ଦେଖ, ଏମିତି ଗ୍ରୋଥ କେମିତି ହଉଛି ଏଇ ଜାଗାଟା, ଦେଖନ୍ତୁ। ମାନେ ଏଠି ମୁରମ ମାଟି, ମାନେ ସାର ମାଟି ଟୋଟାଲି ନାହିଁ। ମାନେ ଏ ଗଛ ଯୋଉଟା ହବ ନାଇଁ କି, ଏଇ ମୁରମ ଜାଗାରେ ଏକା ହଉଛି ଏଇଟା। ମୁରମ ମାନେ? ମାନେ ଏଇ ଗୋଟି ଅଛି ନାଇଁ କି? ହଁ, ହଁ, ହଁ। ଏଇଟା ମାଟି ସାଙ୍ଗରେ ମିକ୍ସ ଗୋଟିଟା ଏଇଟା, ପଥର ନୁହଁ ଏଇଟା। ହଁ। ହଁ। ଦେଖ, ଏମିତିଆ ମାନେ ଏଇ ଜାଗା ମାନଙ୍କରେ ଗଛ ମାନେ ବିଶ୍ୱାସ କରିବେ କି ଆପଣ? କଣ ମାନେ ଏତେ ଔଷଧ ସ୍ପ୍ରେ ହଉଛି ମ୍ୟାଡ଼ାମ୍, ମୁଁ ଛାନିଆ ହେଇଯାଉଛି ଏଇ ଜିନିଷଟା ଦେଖନ୍ତୁ। ମାନେ ଦେଖ, ମୁଁ ଆମ ଏଇ ଜାଗାରେ ହବ ନାହିଁ ବୋଲି କହୁଥିଲି, ଯୋଉ ଜିନିଷ ଏଇ ଜାଗାରେ ହେଇପାରୁଛି। ଏଇଟା ଦେଖ, ଏବେ ଆସିବା ସାଇନିଂ ଫ୍ରୁଟ୍‌ଟା। ଦେଖ କେତେ ବଢ଼ିଆ ନାଇଁ କି? ବାପରେ, କେତେ ବଢ଼ିଆ ଦିଶୁଛେ। ଡ୍ରାଗନ ଫ୍ରୁଟ୍ ଘାଏ ନ ଖାଇଛେ ଯେନ୍ ତମେ ଆନି ଦେଇଥିଲ। ବିଶାଖାପାଟଣା ଯାଉଛି। ଜଗଦଲପୁର ଯାଉଛି ନାଇଁ କି? ଇଆଡ଼େ ଆସୁଥିବ, ଆଉଳି ପଟେ ଟିକେ ଆସୁଥିବ, ସେ ମ୍ୟାଡ଼ାମକୁ ଧରିକି ଆସୁଥିବ। ସେ ଫାର୍ମ ବିଷୟରେ ଜାଣିକି କରବି ଭାଇନା ଟିକେ ମତେ ନିଅନ୍ତୁ। ଆଉ ସେ ଗୋଟେ ଫାର୍ମ ହାଉସ୍ ବନେଇବେ ପୁଣି। ଆମର ମ୍ୟାଡ଼ାମ, ଆମର କିଛି ବି ଭାଇନା, ଆମର ଭାଇନା ଦେଖିବି ଭାଇନା, ମତେ ଟିକେ ଫିକବାରରେ ପୁରା ଆପଣଙ୍କର ଧାନ ଚାଷ ହଉ କି ମକା ଚାଷ ହଉ, ଆସମାନ ଜମିନ ଏକ କରିଦେବେ। ପିଜୁଳି ଚାଷ ଆଉ ଡାଇନିଂ ଫ୍ରୁଟ୍ ହଉଛି ନାଇଁ କି ଏଠି? କାଏଁ ଫ୍ରୁଟ୍? ଡ୍ରାଗନ ଫ୍ରୁଟ୍ ଭାଇନା। ଡ୍ରାଗନ ଫ୍ରୁଟ୍। ଯାହା ତାହା କହିକରି ପଲାମି ବୋଲଛ ଯେ। ସେଟା ଦେଖିବାକୁ ଏଇଟା ତାର ଫୁଲଟା ନା? ହଁ, ହଁ। ଏଥିରୁ ତ ବାହାର। ତମେ ଜଗେଇଥିଲ କାଏଁ ଯେ ଗୁଟେ? ଜଗେଇଥିଲି, ମରିଗଲା ଆଉ। ମରିଗଲା ନା? ଏଟା ନଲେଜ ଥିବାର ଅଛି ଭାଇନା, କେନ୍ତା କାଣା ଏଇଟା ମାନେ, ଏ ବାବା, ପୋକ ପୁକା ବାହାରୁଛନ୍। ଏଟା ଟିକେ ଏକ୍ସେପସନାଲ ଜିନିଷ ମାନେ କି ନି? ହଁ। ନର୍ମାଲ ଗଛ ତ ନୁହେଁ ସେଇଟା। ଏଟା କେନ୍ତା କାଣା? କଣ ଗୋଟେ ପକଉଛନ୍ତି ମ୍ୟାଡ଼ାମ ଏଠି, ଔଷଧ ସ୍ପ୍ରେ ହଉଛି, ଜାଣିଛନ୍ତି? ଏଠି କେତେ କେତେ ଲୋକ କାମ କରୁଛନ୍ତି ଦେଖୁନାହାନ୍ତି। ଯେ ଫ୍ରୁଟ୍ ଗୁଟେ ଦେଖବାର୍ କେ ନାଇଁ ମିଲବାର୍। ଫ୍ରୁଟ୍‌ଟା ଏବେ ହେଇନାହିଁ ନା, ହବ ଏବେ। ହେବ କି ନେଇ ଯାଇଛନ୍? ନାଇଁ, ନାଇଁ, ଏଇଟା ଦେଖ, ଏବେ ଏଠୁ ବାହାରିଲା ନାଇଁ କି, ଏଇଟା ନେଇଗଲେଣି। ହଁ। ଏଇଟା ଆରି ଗୋଟେ ଥର ଆରମ୍ଭ ହଉଛି। ହଁ, ହଁ, ହଁ। ଇଟା ତ ଆଏ ଭାଇନା। ଏଇଟା ଫୁଲ ମ୍ୟାଡ଼ାମ, ଫୁଲ। ହଁ, ନାଇଁ, ନାଇଁ, ଇଟା ତ, ମାନେ ଏନ୍ତା ହିଁ। ହଁ, ଏବେ ଫୁଲ ଆରମ୍ଭ ହେଲା, ତାପରେ ଫଳ ହବ, ବୁଝିପାରିଲେ କି ନାଇଁ? ହଁ। ହଁ। ଫୁଲ ଝଡ଼ି ଯିବ, ଝଡ଼ି ଗଲା ପରେ ନାଇଁ କି, ଏଇଟା ଦେଖନ୍ତୁ, ଫୁଲ ଝଡ଼ି ଗଲା, ହଁ। ଝଡ଼ି ଗଲା ପରେ ନାଇଁ କି, ଏଇଟା ଏକା ବଡ଼ ହବ। ହଁ, ବଡ଼ ହେବା ପରେ ସେ ଭିତରଟା ଏନ୍ତା ହିଁ ଦିଶସି ନା? ହଁ, ସେମ୍, ସେମ୍, ସେମ୍। ଏନ୍ତା ଇ ଗଛଟା ଏନ୍ତା ଦିଶୁଥିବା ବୋଲି ମୁଇଁ ନାଇଁ ଜାନତେ। ଭୟଙ୍କର, ଖତରନାକ, ଡରାବନା। ଟମାଟୋ ସରିଗଲାରେ ଏଇଟା କରିଛି ଆଉ। ହଁ। ଡ୍ରାଗନ ଫ୍ରୁଟ୍ ଗୁଟେ ଗୁଟେ ଦେଖ କେତେ ଦାମ ହେ। ହଁ। ଏତେ, ହଁ ବାପା। କଣ୍ଟା, କଣ୍ଟା ଥିବ। ଏଇଟା ଏକା ବଞ୍ଚିବ, ବୁଝିପାରିଲେ? ଖାଲି ମାୟା ଚାଷ୍, ଆମର୍ ସମ୍ବଲପୁରୀରେ ମାୟା, ଆଉ ପିଜୁଳି କହିପାର ଓଡ଼ିଆରେ, ହେଲା, ସେ ଚାଷ୍ ହଉଛେ। ଆଉ ଡ୍ରାଗନ୍ ଫ୍ରୁଟ୍ର ବି ଚାଷ୍ ହଉଛେ। ବହୁତ ସାରା ୱାର୍କର ଅଛନ୍ ଇନୁ, ଲେଡ଼ିଜ୍, ଜେଣ୍ଟସ୍, ସବୁ ୱାର୍କର ଅଛନ୍। ବହୁତ ମସକ୍କତ କରିକିରି ପଶିଛୁଁ ଭାଇ ଭିତରକେ, ପରମିସନ୍ ମାଗି କରି। ତ ବହୁତ ଭଲ୍ ଲାଗୁଛେ ମତେ ଦେଖିକରି, କାହେଲେ ଏନ୍ତା ଜିନିଷ୍ ମାନେ ଦେଖବାର୍ କେ କେଭେ ନାଇଁ ମିଲି ମତେ, ଅବଭିୟସଲି। ହେନ୍ତା କିଛି ବ୍ୟାକଗ୍ରାଉଣ୍ଡ ହିଁ ନାଇଁନ ଚାଷବାସର। ଲାଇଫରେ କିଛି ଅନପ୍ଲାନ୍ଡ ମୋମେଣ୍ଟସ୍ ୟାଦଗାର ବନି ଯାଏସି, ଲାଇକ୍ ଟୁଡେ। ଏକ୍ସପେକ୍ଟ ନାଇଁ କରିଥିଲୁ, କିନ୍ତୁ ବହୁତ କିଛି ଦେଖବାର୍ ଜାନବାର୍ କେ ପାଇଲୁ। ତମକୁ ମାନକୁ ଯଦି ଏନ୍ତା ନ୍ୟାଚୁରାଲ ଭ୍ଲଗ୍ ଭଲ୍ ଲାଗ୍ସି, ପସନ୍ଦ ଆଏସି, then do like and comment, share it with your friends. ଆଉ ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲବ। ଟାଟା, bye bye.